ມີຜູ້ຊາຍສອງຄົນ ສອງເຖົ້າ 785 ພ້ອມກັນ. ໄດ້ເວລາທ່ານຍົມກໍບອກລູກນ້ອງມາຮັບເອົາວິນຍານລົງໄປສອບປະຫວັດ. ລົງໄປຮອດ ທ່ານຍົມກໍໄດ້ຖາມປະຫວັດຜູ້ແລກ ຖາມໄປໝົດທຸກຢ່າງ. ສຸດທ້າຍ ພໍ່ໃຫຍ່ນີ້ກໍບໍ່ເຄີຍມີເມຍ ບໍ່ເຄີຍແຕ່ງງານມາກ່ອນ. ທ່ານຍົມກໍເລີຍພິພາກສາ ໄປ ເຈົ້າລົງໄປນະລົກ. ບາດທີນີ້ກໍມາສອບປະຫວັດຜູ້ທີສອງ ອີກພໍ່ໃຫຍ່ອັນໜຶ່ງ ສອບຖາມປະຫວັດຈົນມາຮອດຖາມໝ່ອງສຸດທ້າຍແລ້ວ ກໍຄືວ່າເຄີຍແຕ່ງງານມາແລ້ວ ຢູ່ກັບເມຍມາ 20-30 ປີແລ້ວວ່າ ພໍ່ໃຫຍ່ອັນນີ້. ທ່ານຍົມກໍເລີຍບອກວ່າ ໄປ ເຈົ້າຂຶ້ນໄປສະຫວັນ. ພໍທ່ານຍົມຕັດສິນປະຫວັດ ຕັດສິນຄະດີພໍ່ໃຫຍ່ຜູ້ທີສອງແລ້ວ ຜູ້ແລກລາວກໍບໍ່ພໍໃຈ ເພາະວ່າປະຫວັດກໍຄ້າຍໆກັນ ເຮັດດີເຮັດຊົ່ວກໍສ່ຳໆກັນ ແຄ່ແຕ່ງງານຊື່ໆ ແຕ່ລາວບໍ່ໄດ້ແຕ່ງງານ. ລາວວ່າເປັນຫຍັງຄືໄດ້ໃຫ້ຂຶ້ນສະຫວັນ? ທ່ານຍົມກໍເລີຍບອກວ່າ ເຂົາຕົກນະລົກມາຫຼາຍປີແລ້ວ ໃຫ້ເຂົາຂຶ້ນສະຫວັນນະມັນດີແລ້ວ. ລາວວ່າ ໂຕນະໄປລົງນະລົກ ຖືກຕ້ອງແລ້ວ ລາວວ່າ. ຕາມນັ້ນລະ ຟ້າວເອົາເມຍເດີ ຈັ່ງຊິໄດ້ຂຶ້ນສະຫວັນ.